ܚܕܐ ܓܗܐ ܐܚܪܝܬܐ ܘܗܪ ܗܘ ܕܪܣܐ. ܩܘܠܐ ܕܐܠܗܐ ܩܐ ܐܒܪܗܡ. ܣܪܐ ܟܠܝܬܐ ܗܘܐ ܒܬܪ ܐܒܪܗܡ ܓܘ ܡܫܟܢܐ ܘܫܡܥ ܠܗ، ܓܚܟ ܠܗ ܡܘܕܝ ܐܡܝܪܗ ܗܘ ܩܪܝܒܝܐ. ܓܚܟ ܠܗ ܣܪܐ ܓܘ ܓܢܗ، ܡܒܝܘܢܐ ܝܠܗ ܩܪܝܒܝܐ ܠܐ ܝܠܗ ܒܝܕܥܝܐ ܟܡܐ ܣܒܬܐ ܝܘܢ ܘܟܡܐ ܣܒܐ ܝܠܗ ܐܒܪܗܡ. ܐܝܢܐ ܩܪܝܒܝܐ ܒܘܩܪܗ: ܩܡܘܕܝ ܐܝܬ ܚܕ ܡܢܕܝ ܕܠܐ ܡܨܐ ܐܠܗܐ ܕܥܒܕ ܠܗ؟ ܒܪܝܬܐ 18، 8، 1، 15. ܕܪܣܝܟܘܢ ܗܘܐ ܠܗ ܩܐ ܐܕܝܘܡ ܝܘܡܐ ܕܥܪܘܒܬܐ، ܟܬܒܝܬܘܢ ܠܗ ܘܓܪܫܝܬܘܢ ܠܗ ܘܡܫܕܪܝܬܘܢ ܠܗ. ܐܢܝ ܕܠܐ ܝܠܗ ܒܟܬܒܐ ܗܪ ܒܓܢܗ ܡܫܕܘܪܐ، please. ܩܪܝܐ ܩܪܘܡܘܢ ܠܗ، ܟܬܒܐ ܡܚܙܝܐ ܠܐ ܝܬܘܢ ܒܟܬܒܐ، ܒܣ ܩܪܝܐ ܠܐ ܝܬܘܢ ܒܩܪܝܐ، ܠܐ ܝܠܗ ܫܪܛܐ ܗܪ ܟܬܒܐ ܝܕܥܝܬܘܢ ܘܩܪܝܐ ܠܐ ܩܪܝܬܘܢ. ܐܢܐ ܝܦܢ ܩܪܝܬܘܢ ܐܦ ܟܬܒܐ ܟܬܒܝܬܘܢ. ܕܠܐ ܙܘ ܟܫܚܝ ܗܐ ܒܣ. ܒܣܝܡܐ ܪܒܐ.